ଅଭାବୀ, ବିହା ନାଇଁ ହେଇଥିବା। ହଁ। ଆଗ ଛୋଟ ଛୋଟ ଯେନ୍ ବିହା କରୁଥିଲେ। ହଏ, ହଏ। ସେ ପିଲାକେ ବିହା, ଆର୍ ବିହା କରିଦେଇଥିବେ, ସେ ଟୁକେଲ ସାଙ୍ଗେ ମିଶିକରି, କୁଆଁରୀ ଟୁକେଲ ହେଇଥିବା, ହଏ। ମାନେ ମେଚୁଅର ନାଇଁ ହେଇଥିବା। ହଏ। ସେ ମେଚୁଅର ନାଇଁ ପାଇଥିବା ତ, ହଁ। ସେ ଟୁକେଲକେ ବିହା କରାଇଦେବେ। ବିହା କରିବେ। ବିହା କରିଥିବେ, ଯେତେବେଳେ ଟୁକେଲ ମେଚୁଅର ପାଇବା, ହଁ। ତାରପରେ ଏଇ ତ କୁଆଁରୀ ବସବା ସେ ପିଲା। ହଁ। କୁଆଁରୀ ବସଲେ, କୁଆଁରୀ ଯେନ୍ କୁଆଁରୀ ବନ୍ଧ ଅଛି ଆମର ଅଲଗା। ହଁ। ସେନ କୁଆଁରୀ ବନ୍ଧରେ ବୁନ୍ଦାସନ୍। ହଁ। ବୁନ୍ଦା ବି ଦିଆହେସି, ହଁ। ସବୁ ଦିଆହେସି। ହଁ। ଆର୍ କୁଆଁରୀ ବନ୍ଧରୁ ସେନ ତାହାକେ ଆନସନ୍, ଆନିକରି ଦେବୀଙ୍କର ପଛଆଡ଼େ ପକେଇ ଦିଆଯାଏସି। ହଁ। ଦେବୀ ପଛଆଡ଼େ ସେନ ଯନ୍ତ୍ର କାଟିକି ରଖା ହେଇଛେ, ତାର ଉପରେ ଶୋଇ ଦେଇସନ୍। ହଁ। ତାପରେ ତାହେ ଖାଇବାକେ ଗୋରସ ଟିକେ ଟିକେ ଦେବେ। ହଁ। ଆଉ ତାର ବାପା ନାଇଁ ଯାଇପାରେ, ତାର ମା ନାଇଁ ଯାଇପାରେ, କିଏ ଜଣେ ନାଇଁ ଯାଇପାରେ। ହଁ। ଯାହା ଯିମୁ ପୁରୋହିତ ଯିବା, କି ତାଙ୍କର ଭାଇ ଭିତରେ ବି କିଏ କାହାକେ ସୁମେଇ ନାଇଁ ଦବ। ହଁ। ଅନ୍ୟ ଲୋକ ଯାଇକରି ତାକୁ ଫେର୍ ପ୍ରସାଦ ଫ୍ରସାଦ ଟିକେ ଦେଇକରି, ଖୁଆଇକରି, ବସେଇକରି ଅଷ୍ଟମୀ ଦିନ ଆମେ ତାକେ ବାହାର କରବୁ। ହଁ। ଆଉ ଯନ୍ତ୍ର କାଟି କରା ହେଇଥିବା, କଟା ହେଇଥିବା, ହଁ। ସେଇ ଯନ୍ତ୍ରରେ ତାକେ ବସାମୁ। ବସେଇକରି ଏତ୍କେ ଦୁମାମୁ। ହଁ। ଦୁମେଇକରି ଏତ୍କେ କହବା। ହଁ। କହି ସାରିଲା ପରେ ଯଦି ପାଟଣେଶ୍ୱରୀ କରିଥିବା, ପାଟଣେଶ୍ୱରୀ କହବା, ମୁଁ ପାଟଣେଶ୍ୱରୀ ବୋଇଲେ, ତାହାକେ ପଚରାମୁ, ତାର ଅଜିଲାର ନାମଟା ଆମକୁ କହବା। ହଁ। କହି ସାରିଲା ପରେ ଭାଗବତ ପୁଥି ରଖମୁ, ଧାନ ରଖମୁ, ଲୁଣ ରଖମୁ, ଚାଉଲ ସବୁ ଜାଗାରେ ସେ ଶପଥ କରବା ଯେ ମୁଇଁ ତାହାକେ ପଚରାମି, ଦେଖ, ଏ ମନ୍ଦିରରୁ ଅନ୍ୟ ମନ୍ଦିରରେ ସେ ନାଇଁ ଆସୁ, ନାଇଁ ଆସେ। ଏଇଟା ମୋର ଶପଥ କରବା, କିରିୟା କରବା, ସବୁ କରବା, ତାର ନାଁ ବି କହିଦେବା। ସବୁ କରି ସାରିଲା ପରେ ଆମେ ବିଶ୍ୱାସ କରୁ। ତାପରେ ଫେର୍ ନେଇକି ତାକେ ଥୋଇଦେମୁ ଅଷ୍ଟମୀ ଦିନେ। ନବମୀ ଦିନେ ଯେତେବେଲେ ହେବା, ଫେର୍ ସେ ଯନ୍ତ୍ରକେ ଆନିକରି ଖେଲାମୁ। ଖେଲେଇ ସାରିଲା ପରେ ନେଇକରି ଆମେ ବାହାରକେ ଛାଡ଼ମୁ। ଯେନ୍ଟା କି ଆନି ସାରିଲା ପରେ ତାହାକେ ଚୁଲ୍ ବାନ୍ଧମୁ। ଚୁଲ୍ ବାନ୍ଧି ସାରିଲା ପରେ ତାପରେ ଯାହା ଆମକୁ ଚୁଲ୍ ଇନ ଯେନ୍ ମୁଣ୍ଡରେ। ହଏ। ଚୁଲ୍ ବାନ୍ଧି ସାରିଲା ପରେ ଆଜକେ ସେ ଆମକୁ ଯାହା କହବାର ଅଛି କହବା। ଆମେ ଯାହା ପଚରାବାର ଅଛି ପଚରା। ତାପରେ ପାଟଣେଶ୍ୱରୀ ହେଇଥିବା ବେଲେ ସମଲେଇ ମନ୍ଦିରକେ ପହଲା ଯିବା। ସମଲେଇ ଆସିଲେ ପାଟଣେଶ୍ୱରୀ ମନ୍ଦିରକେ ଆଗ ଆସ। ତାକର ବହେନକେ ପହଲା ଭେଟି ଯିବେ ବୋଲ। ହଁ, ଆଗ ଭେଟି କରି ଯିବା। ହଁ। ସେନୁ ଆସିଲେ ସମଲେଇ ମନ୍ଦିର ଯଦି ଯାଇଥିବା ସମଲେଇ ବାଲା, ପାଟଣେଶ୍ୱରୀ ଆସିଲେ ପାଟଣେଶ୍ୱରୀ, ଦୁଇ ଜଣ ଟିକେ ଖଣ୍ଡା ଦେବ। ଖଣ୍ଡା ଧରି ସାରିଲା ପରେ ଖପର ଚୁପା। ଖପର ଚୁପା ହଉଛେ, ଆମର କାଣା ହଉଥିଲା, ଯେତେବେଲେ ଆମର ଆଠ ମୁଣ୍ଡି ଥିଲେ, ହଁ। ଯେ ଆମର ଥିଲେ, ଆମର ଇ ରାଜା ଗୁଟେ। ବିକ୍ରମ। କୁନ୍ତଳା ଦେବୀ ଥିଲେ, ସେ ତାର ମାନେ ନାରୀ ଏ, ହଁ। ସେଥିର୍ ଲାଗି ଆଠଟା ମଲ୍ଲିକ ରଖିଥିଲେ। ଯେ କିଏ ଏଟା ଫୋନ୍ କରୁଛି? ହଁ, କଥା ହେଇଦିଅ ପହଲା। ହ୍ୟାଲୋ। ସେ ଆଠ ମଲ୍ଲିକର କଥା କହୁଛି। ଏ ଟର୍ଚ୍ଚଟା ଯେ ଆମର ଆଠଟା ମଲ୍ଲିକ ଥିଲେ, ସେତେବେଲେ ଘାଗୁଣ୍ଡିରେ ଆମର ମଲ୍ଲିକ ଥିଲେ। ଯେ ମଲ୍ଲିକ ବେଲେ କାଣା? ଯୋଦ୍ଧା। ଯୋଦ୍ଧା, ମଲ୍ଲ ବୋଲେ, ଆଠ ମଲ୍ଲ। ମଲ୍ଲ ପରେ। ହଁ। ହେନ ଯୋଦ୍ଧା। ଆମର ରମେଇ ଦେଉଟା, ସେ ମାନେ ଘାଗୁଲି ପାଣିରେ ଗଲେ ସେ ବୁଡୁଥିଲେ। ଯେତେବେଲେ ବୁଢ଼ାକେ ଜର୍ ହେଲା, ବୋଇଲେ, "ବାବୁରେ, ତୁଇ ଧରିକରି ଯା, ତୁଇ ଯା ଯେ ସେନ ଆମର ମଲ୍ଲିକ ମାନେ ଥିବେ, ସେନ ମିଶିକରି ତୋର ଶାସନ କରିବେ, ଦିନେ ଶାସନ କରିବେ।" ଏନ ଆସଲା, ଦେଖଲା ଯେ ଲେମ୍ବୁଟେ ଫିକି ଦେଲା, ପୁରା ମାରିଦେଲା, ଆଠ ଖଣ୍ଡ ହେଇଗଲା। ଆଠ ଖଣ୍ଡ ଯେନ୍ତା ହେଇଗଲା, ଏତ୍କେ ସେମାନେ ସବୁ ଘବରି ଗଲେ। ସବୁ ମଲ୍ଲିକେ ମାରିଦେଲେ ଗଲା। ଯେତ୍କି ଥିଲେ, ସାଥୀ ମଲ୍ଲିକେ ମାରିଦେଲା। ଆର୍ ବାକି ତାର୍ ବାପା ତ ସେନ ଗୁରୁ ଆସେ। ଯେନ ତାର୍ ବଦଲେ ସେନ ଗୋଟେ ମେଣ୍ଢାଟେ ମାରିଦେଲା। ଏତେ ଗୋଟେ ଜାଗାରେ ମୁଣ୍ଡ, ଗୋଟେ ଜାଗାରେ ଗଣ୍ଡି, ଗୋଟେ ଯେ ଅବୟବ ସବୁ ପୋତା ହେଇଛି। ହେଲା, ସେ ଜାଗାରେ ଖପର ଚୁପସି ପ୍ରତିବର୍ଷ। କାଲେ ସେ ମାନେ ଏଇଟା ଉତ୍ପାତରେ ହେବେ କି ଜୀବନ ନାଶ ହେବେ, ସେ ଖଣ୍ଡାରେ ତାକେ ଖପର ଚୁପା ବଲସନ୍। ଖପର ଚୁପା ବଲସନ୍ ବୋଲ। ବେଲେ ମୁଇଁ ମଲ୍ଲିକ ବେଲେ କାଣା ବୋଲୁଥିଲି? ଆଠ ମଲ୍ଲିକ ବେଲେ ଆଠଟା ମଲ୍ଲ। ମଲ୍ଲ ଥିଲେ। ମଲ୍ଲ, ସେ ଯୁଦ୍ଧ ଯେନ୍ ମାନେ କରସନ୍, ସେମାନେ ଶାସନ, ଯୋଦ୍ଧା ବୋଲ। ସେମାନେ ଶାସନ କରୁଥିଲେ। ଯେ ସେ ବି ନାଇଁ, ସେ ମାଇକିନା ଅଣ୍ଡରରେ ଥାଇକି ସେମାନେ ଶାସନ କରୁଥିଲେ। ହଏ, ସେନାପତି ମେତାନ ବୋଲ। ହଁ। ସେନାପତି ମେତାନ। ହଁ, ସେନାପତି। ସେମାନେ ଶାସନ କରୁଥିଲେ। ସେ ଆମର ଯେନ୍ତା ସୋନିଆ ଗାନ୍ଧୀ ଯେନ୍ତା ଥାଇକରି ଦିନେ କରବେ ନ। ହଁ। ତାର ଆର ଦିନ ଫେର୍ ଚାଲବା। ଫେର୍ ଆର୍ ଜଣେ ବୋଲ। ହଁ, ଆର୍ ଜଣେ ଫେର୍ ନା। ଏନ୍ତା ଏନ୍ତା କରି ସେମାନେ ଚଲଉଥିଲେ କାରବାର। ସେ 8 ଦିନକେ ଆଠ ଜଣଙ୍କର ରାଜ ଚଲବା ବୋଲ। ହଁ। ନାଇଁ, ସେଟା କୁନ୍ତଳା ଦେବୀ ନା। ସେ କୁନ୍ତଳା ଦେବୀ। କୁନ୍ତଳା ଦେବୀଟା ମେନ୍ ଥିଲେ, ହଁ। ରାଷ୍ଟ୍ରପତି, ଆରୁ ଇମାନେ ପ୍ରଧାନମନ୍ତ୍ରୀ ବୋଲ। ରାଜା ଥିଲେ ସେ। ହଏ। ମାନେ ନାଇଁ ଗୋ, ସେ ଇହାଦେ ଜମାନାଟା କହୁଛେଁ। ରାଷ୍ଟ୍ରପତି ଯେନ୍ତା ନାମକୁ ମାତ୍ର। ରାଷ୍ଟ୍ରପତି ସିଷ୍ଟମ ନାଇଁ ଥାଏ ନା, ରଜା ସିଷ୍ଟମ ଥିଲା। ରଜା ସିଷ୍ଟମ ଥିଲା। ରାଜା ସିଷ୍ଟମ ଥିଲା କି ନାଇଁ? ହଁ, ହଁ। ସେ କୁନ୍ତଳା ଦେବୀ ଯେତେବେଲେ ସେ ରହୁଥିଲେ, ତାର ଡିଟେଲ ହିଷ୍ଟ୍ରି ମୋର୍ ଠାନେ ଅଛେ, କେତେବେଲେ ଯିବ ବୋଲେ ଉତରେଇକି ଧରି ଆଇବ। ହଁ, ହଁ, ହେବା ଯେ। ସବୁ ଲେଖି ଦେଇଛେ। ହଁ। କେନ୍ତା କିରି ଆସିଲେ, ରମେଶ ଦେବ କାର ପିଲା, କେନ୍ତା କିରି ଆସିଲେ, କେନ୍ ଠାନ୍କେ ରହିଲେ, ହଁ। କେତେବେଲେ ରହିଥିଲେ, କିଏ ଶାସନ କରୁଥିଲା, ହଁ। କେନ୍ କେନ୍ ଦେବୀ ଠାନୁ ସେ, କେନ୍ ଠାନୁ ସେ ଖଣ୍ଡା ଶିଖିଲେ, ହଁ। ସେ ସବୁ। ସବୁ। ଆମେ ଯିଏ ଖଣ୍ଡା ତାହାକୁ ଶିଖେଇଥିଲା, ହଁ। ତାଙ୍କୁ ବି ପୂଜା ହଉଛି। ପୂଜା ହଉଛେ। ଏଟା କିଏ ନାଇଁ ଜାଣେ, ଗୁପ୍ତ ପୂଜା ଆମର। ହଁ। ଯେ ହେଟା ସେ ତରାକେ ଯେନ୍ ପୂଜା କରସନ୍, ମନ୍ଦିର ଗୁଟେ ଯେନ୍। ଭିତରେ ଯେନ୍ ଅଛେ, ଖଣ୍ଡା ଯେନ୍ ପୂଜା ହଉଛେ। ହଁ, ହଁ। 12-16 ଦିନ ପୂଜା ହେସନ୍ ସେନ। ହଁ। ତାପରେ ଫେର୍ ଧରି ଆସନ୍। ଧରି ଆସନ୍ ବୋଲେ। ହଁ। ଆମର ବାବୁ ଶୁନଲା ତାର ଦାଦା ନୁ ଷ୍ଟୋରି, ନା ଗା? ଏଟା ସମଲେଶ୍ୱରୀ ବି ହେନ୍ତା। ବୁଝିଲୁ କି ନାଇଁ?